Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Puratthimena dhataraṭṭho dakkhiṇena virūḷhako, pacchimena virūpakkho kuvero uttaraṃ disaṃ. Cattāro te mahārājā lokapālā yasassino, tepi amhenurakkhantu ārogyena sukhena ca. Puratthimena မြင့်မိုးတောင်မှ အရှင်မြတ်နာဌာန၌ vasanto အာဏာဖြန့်မှု အုပ်စိုးစံနေသော dhataraṭṭho ဓတရထ မည်ရကျော်ဟိ နတ်မင်းကြီးသည်၎င်း၊ dakkhiṇena မြင့်မိုးတောင်မှ တောင်မျက်နှာဌာန၌ vasanto အာဏာဖြန့်မှု အုပ်စိုးစံနေသော virūḷhako ဝိရူဋက မည်ရကျော်ဟိ နတ်မင်းကြီးသည်၎င်း၊ pacchimena မြင့်မိုးတောင်မှ အနောက်မျက်နှာဌာန၌ vasanto အာဏာဖြန့်မှု အုပ်စိုးစံနေသော virūpakkho ဝိရူပက္ခ မည်ရကျော်ဟိ နတ်မင်းကြီးသည်၎င်း၊ uttaraṃ disaṃ မြင့်မိုးတောင်မှ မြောက်မျက်နှာဌာန၌ vasanto အာဏာဖြန့်မှု အုပ်စိုးစံနေသော kuvero ကုဝေရ မည်ရကျော်ဟိ နတ်မင်းကြီးသည်၎င်း၊ cattāro လေးယောက်ကုန်သော te mahārājā ထိုစတုမဟာရတ် နတ်မင်းကြီးတို့သည် lokapālā အမြဲထာဝရ လောကကို စောင့်ရှောက်ကြကုန်၏။ va လူတို့ကို စောင့်ရှောက်ကြကုန်၏။ yasassino အမြဲဝန်ခ များမြတ်သော အခြွေအရံရှိကြကုန်၏။ Tepi mahārājā ထိုစတုမဟာရတ် နတ်မင်းကြီးတို့သည်လည်း amhe ငါတို့ကို ārogyena အနာရောဂါကင်းရှင်းကျန်းမာခြင်းဖြင့်၎င်း၊ sukhena ca ကိုယ်စိတ်နှစ်ဖြာ ပူပန်လွတ်ကင်းချမ်းသာခြင်းဖြင့်၎င်း၊ anurakkhantu အစဉ်ထာဝရ စောင့်ရှောက်တော်မူကြပါစေကုန်သတည်း။ Sādhu, sādhu, sādhu. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Puratthimena dhataraṭṭho dakkhiṇena virūḷhako, pacchimena virūpakkho kuvero uttaraṃ disaṃ. Cattāro te mahārājā lokapālā yasassino, tepi amhenurakkhantu ārogyena sukhena ca. Puratthimena မြင့်မိုးတောင်မှ အရှင်မြတ်နာဌာန၌ vasanto အာဏာဖြန့်မှု အုပ်စိုးစံနေသော dhataraṭṭho ဓတရထ မည်ရကျော်ဟိ နတ်မင်းကြီးသည်၎င်း၊ dakkhiṇena မြင့်မိုးတောင်မှ တောင်မျက်နှာဌာန၌ vasanto အာဏာဖြန့်မှု အုပ်စိုးစံနေသော virūḷhako ဝိရူဋက မည်ရကျော်ဟိ နတ်မင်းကြီးသည်၎င်း၊ pacchimena မြင့်မိုးတောင်မှ အနောက်မျက်နှာဌာန၌ vasanto အာဏာဖြန့်မှု အုပ်စိုးစံနေသော virūpakkho ဝိရူပက္ခ မည်ရကျော်ဟိ နတ်မင်းကြီးသည်၎င်း၊ uttaraṃ disaṃ မြင့်မိုးတောင်မှ မြောက်မျက်နှာဌာန၌ vasanto အာဏာဖြန့်မှု အုပ်စိုးစံနေသော kuvero ကုဝေရ မည်ရကျော်ဟိ နတ်မင်းကြီးသည်၎င်း၊ စံတရော လေးယောက်ကုန်သော te mahārājā ထိုစတုမာရနတ်မင်းကြီးတို့သည် lokapālā အမြဲထာဝရလောကကို စောင့်ရှောက်ကြကုန်၏။ ဝါလူတို့ကို စောင့်ရှောက်ကြကုန်၏။ ယန္တာတိနော အမြဲဝန်ခ များမြတ်သော အခြွေအရံရှိကြကုန်၏။ Tepi mahārājā ထိုစတုမာရနတ်မင်းကြီးတို့သည်လည်း amhe ငါတို့ကို ārogyena အနာရောဂါကင်းရှင်းကျန်းမာခြင်းဖြင့်၎င်း၊ sukhena ca ကိုယ်စိတ်နှစ်ဖြာ ပူပန်လွတ်ကင်းချမ်းသာခြင်းဖြင့်၎င်း၊ anurakkhantu အစဉ်ထာဝရ စောင့်ရှောက်တော်မူကြပါစေကုန်သတည်း။ Sādhu, sādhu, sādhu. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Puratthimmena dhataraṭṭho dakkhiṇena virūḷhako, pacchimena virūpakkho kuvero uttaraṃ disaṃ. Cattāro te mahārājā lokapālā yasassino, tepi amhenurakkhantu ārogyena sukhena ca. Puratthimmena မြင့်မိုရ်တောင်မှ အရှင်မြတ်နာဌာန၌ vasanto အာဏာဖြန့်မိုးအုပ်စိုးစံနေသော dhataraṭṭho ဓတရထ မည်ရကျော်ဟိ နတ်မင်းကြီးသည်၎င်း၊ dakkhiṇena မြင့်မိုရ်တောင်မှ တောင်မျက်နှာဌာန၌ vasanto အာဏာဖြန့်မိုးအုပ်စိုးစံနေသော virūḷhako ဝိရူဋက မည်ရကျော်ဟိ နတ်မင်းကြီးသည်၎င်း၊ pacchimena မြင့်မိုရ်တောင်မှ အနောက်မျက်နှာဌာန၌ vasanto အာဏာဖြန့်မိုးအုပ်စိုးစံနေသော virūpakkho ဝိရူပက္ခ မည်ရကျော်ဟိ နတ်မင်းကြီးသည်၎င်း၊ uttaraṃ disaṃ မြင့်မိုရ်တောင်မှ မြောက်မျက်နှာဌာန၌ vasanto အာဏာဖြန့်မိုးအုပ်စိုးစံနေသော kuvero ကုဝေရ မည်ရကျော်ဟိ နတ်မင်းကြီးသည်၎င်း၊ cattāro လေးယောက်ကုန်သော te mahārājā ထိုစတုမာရနတ်မင်းကြီးတို့သည် lokapālā အမြဲထာဝရလောကကို စောင့်ရှောက်ကြကုန်၏။ ဝါလူတို့ကို စောင့်ရှောက်ကြကုန်၏။ Yasassino အမြဲဝန်ခ များမြတ်သော အခြွေအရံရှိကြကုန်၏။ Tepi mahārājā ထိုစတုမာရနတ်မင်းကြီးတို့သည်လည်း amhe ငါတို့ကို ārogyena အနာရောဂါကင်းရှင်းကျန်းမာခြင်းဖြင့်၎င်း၊ sukhena ca ကိုယ်စိတ်နှစ်ဖြာ ပူပန်လွတ်ကင်းချမ်းသာခြင်းဖြင့်၎င်း၊ anurakkhantu အစဉ်ထာဝရ စောင့်ရှောက်တော်မူကြပါစေကုန်သတည်း။ Sādhu, sādhu, sādhu. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Puratthimmena dhataraṭṭho dakkhiṇena virūḷhako, pacchimena virūpakkho kuvero uttaraṃ disaṃ. Cattāro te mahārājā lokapālā yasassino, tepi amhenurakkhantu ārogyena sukhena ca. Puratthimmena မြင့်မိုရ်တောင်မှ အရှင်မြတ်နာဌာန၌ vasanto အာဏာဖြန့်မိုးအုပ်စိုးစံနေသော Dhataraṭṭho Dhataraṭṭha မည်အကျော် ဟိနတ်မင်းကြီးသည်၎င်း၊ Dakkhiṇena မျက်မှောက်တောင်မှ တောင်မျက်နှာဌာန၌ Vattantō အာဏာဖြန့်မှု အုပ်စိုးစံနေသော Virūḷhako ဝိရူဋ္ဌက မည်အကျော် ဟိနတ်မင်းကြီးသည်၎င်း၊ Pacchimena မျက်မှောက်တောင်မှ အနောက်မျက်နှာဌာန၌ Vattantō အာဏာဖြန့်မှု အုပ်စိုးစံနေသော Virūpakkho ဝိရူပက္ခ မည်အကျော် ဟိနတ်မင်းကြီးသည်၎င်း၊ Uttaraṃ disaṃ မျက်မှောက်တောင်မှ မြောက်မျက်နှာဌာန၌ Vattantō အာဏာဖြန့်မှု အုပ်စိုးစံနေသော Kuvero ကုဝေရ မည်အကျော် ဟိနတ်မင်းကြီးသည်၎င်း၊ Cattāro လေးယောက်ကုန်သော te mahārājā ထိုစတုမဟာရနတ်မင်းကြီးတို့သည် Lokapālā အမြဲထာဝရ လောကကို စောင့်ရှောက်ကြကုန်၏။ Vā လူတို့ကို စောင့်ရှောက်ကြကုန်၏။ Yathāṭhito အမြဲဝန်ခ များမြတ်သော အခြွေအရံရှိကြကုန်၏။ Tepi mahārājā ထိုစတုမဟာရနတ်မင်းကြီးတို့သည်လည်း Amhe ငါတို့ကို ārogyena အနာရောဂါကင်းရှင်းကျန်းမာခြင်းဖြင့်၎င်း၊ Sukhena ca ကိုယ်စိတ်နှစ်ဖြာ ပူပန်လွတ်ကင်းချမ်းသာခြင်းဖြင့်၎င်း၊ Anurakkhantu အစဉ်ထာဝရ စောင့်ရှောက်တော်မူကြပါစေကုန်သတည်း။ Sādhu, sādhu, sādhu. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Puratthimmena dhataraṭṭho, dakkhiṇena virūḷhako, pacchimena virūpakkho, kuvero uttaraṃ disaṃ. Cattāro te mahārājā lokapālā yasassino, tepi amhenurakkhantu ārogyena sukhena ca. Puratthimmena မျက်မှောက်တောင်မှ အရှေ့မျက်နှာဌာန၌ vasanto အာဏာဖြန့်မှု အုပ်စိုးစံနေသော dhataraṭṭho ဒသရထ မည်အကျော် ဟိနတ်မင်းကြီးသည်၎င်း၊ dakkhiṇena မျက်မှောက်တောင်မှ တောင်မျက်နှာဌာန၌ vasanto အာဏာဖြန့်မှု အုပ်စိုးစံနေသော virūḷhako ဝိရူဋ္ဌက မည်အကျော် ဟိနတ်မင်းကြီးသည်၎င်း၊ pacchimena မျက်မှောက်တောင်မှ အနောက်မျက်နှာဌာန၌ vasanto အာဏာဖြန့်မှု အုပ်စိုးစံနေသော virūpakkho ဝိရူပက္ခ မည်အကျော် ဟိနတ်မင်းကြီးသည်၎င်း၊ uttaraṃ disaṃ မျက်မှောက်တောင်မှ မြောက်မျက်နှာဌာန၌ vasanto အာဏာဖြန့်မှု အုပ်စိုးစံနေသော kuvero ကုဝေရ မည်အကျော် ဟိနတ်မင်းကြီးသည်၎င်း၊ cattāro လေးယောက်ကုန်သော te mahārājā ထိုစတုမဟာရနတ်မင်းကြီးတို့သည် lokapālā အမြဲထာဝရ လောကကို စောင့်ရှောက်ကြကုန်၏။ Vā လူတို့ကို စောင့်ရှောက်ကြကုန်၏။ Yathāṭhito အမြဲဝန်ခ များမြတ်သော အခြွေအရံရှိကြကုန်၏။ Tepi mahārājā ထိုစတုမဟာရနတ်မင်းကြီးတို့သည်လည်း amhe ငါတို့ကို ārogyena အနာရောဂါကင်းရှင်းကျန်းမာခြင်းဖြင့်၎င်း၊ sukhena ca ကိုယ်စိတ်နှစ်ဖြာ ပူပန်လွတ်ကင်းချမ်းသာခြင်းဖြင့်၎င်း၊ anurakkhantu အစဉ်ထာဝရ စောင့်ရှောက်တော်မူကြပါစေကုန်သတည်း။ Sādhu, sādhu, sādhu. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Purattī mēnā dhataraṭṭho dakkhiṇena virūḷhako, pacchimena virūpakkho kuvero uttaraṃ disaṃ. Cattāro te mahārājā lokapālā yasassino. Tepi amhenurakkhantu ārogyena sukhena ca. Purattī mēnā မြင့်မိုးတောင်မှ အရှင်မြတ်နာဌာန၌ vasanto အာဏာဖြန့်မှု အုပ်စိုးစံနေသော dhataraṭṭho ဓတရထ မည်ရကျော်ဟိ နတ်မင်းကြီးသည်၎င်း၊ dakkhiṇena မြင့်မိုးတောင်မှ တောင်မျက်နှာဌာန၌ vasanto အာဏာဖြန့်မှု အုပ်စိုးစံနေသော virūḷhako ဝိရူဋက မည်ရကျော်ဟိ နတ်မင်းကြီးသည်၎င်း၊ pacchimena မြင့်မိုးတောင်မှ အနောက်မျက်နှာဌာန၌ vasanto အာဏာဖြန့်မှု အုပ်စိုးစံနေသော virūpakkho ဝိရူပက္ခ မည်ရကျော်ဟိ နတ်မင်းကြီးသည်၎င်း၊ uttaraṃ disaṃ မြင့်မိုးတောင်မှ မြောက်မျက်နှာဌာန၌ vasanto အာဏာဖြန့်မှု အုပ်စိုးစံနေသော kuvero ကုဝေရ မည်ရကျော်ဟိ နတ်မင်းကြီးသည်၎င်း၊ cattāro လေးယောက်ကုန်သော te mahārājā ထိုစတုမဟာရတ် နတ်မင်းကြီးတို့သည် lokapālā အမြဲထာဝရ လောကကို စောင့်ရှောက်ကြကုန်၏။ va လူတို့ကို စောင့်ရှောက်ကြကုန်၏။ yasassino အမြဲဝန်ခ များမြတ်သော အခြွေအရံရှိကြကုန်၏။ Tepi mahārājā ထိုစတုမဟာရတ် နတ်မင်းကြီးတို့သည်လည်း amhe ငါတို့ကို ārogyena အနာရောဂါကင်းရှင်းကျန်းမာခြင်းဖြင့်၎င်း၊ sukhena ca ကိုယ်စိတ်နှစ်ဖြာ ပူပန်လွတ်ကင်းချမ်းသာခြင်းဖြင့်၎င်း၊ anurakkhantu အစဉ်ထာဝရ စောင့်ရှောက်တော်မူကြပါစေကုန်သတည်း။ Sādhu, sādhu, sādhu. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Purattī mēnā dhataraṭṭho dakkhiṇena virūḷhako, pacchimena virūpakkho kuvero uttaraṃ disaṃ. Cattāro te mahārājā lokapālā yasassino. Tepi amhenurakkhantu ārogyena sukhena ca. Purattī mēnā မြင့်မိုးတောင်မှ အရှင်မြတ်နာဌာန၌ vasanto အာဏာဖြန့်မှု အုပ်စိုးစံနေသော dhataraṭṭho ဓတရထ မည်ရကျော်ဟိ နတ်မင်းကြီးသည်၎င်း၊ dakkhiṇena မြင့်မိုးတောင်မှ တောင်မျက်နှာဌာန၌ vasanto အာဏာဖြန့်မှု အုပ်စိုးစံနေသော virūḷhako ဝိရူဋက မည်ရကျော်ဟိ နတ်မင်းကြီးသည်၎င်း၊ pacchimena မြင့်မိုးတောင်မှ အနောက်မျက်နှာဌာန၌ vasanto အာဏာဖြန့်မှု အုပ်စိုးစံနေသော virūpakkho ဝိရူပက္ခ မည်ရကျော်ဟိ နတ်မင်းကြီးသည်၎င်း၊ uttaraṃ disaṃ မြင့်မိုးတောင်မှ မြောက်မျက်နှာဌာန၌ vasanto အာဏာဖြန့်မှု အုပ်စိုးစံနေသော kuvero ကုဝေရ မည်ရကျော်ဟိ နတ်မင်းကြီးသည်၎င်း၊ ဆန္ဒတော်လေးရောက်ကုန်သော သေမဟာရာဇာ ထိုစတုမာရနတ်မင်းကြီးတို့သည် လောကပါဠ အမြဲထာဝရလောကကို စောင့်ရှောက်ကြကုန်၏။ ဝါလူတို့ကို စောင့်ရှောက်ကြကုန်၏။ ယန္တာတိနော အမြဲဝန်ခ များမြတ်သော အခြွေအရံရှိကြကုန်၏။ တေပိ မဟာရာဇာ ထိုစတုမာရနတ်မင်းကြီးတို့သည်လည်း အမေ ငါတို့ကို အာရောဂေန အနာရောဂါကင်းရှင်းကျန်းမာခြင်းဖြင့်၎င်း၊ ဒုက္ခေန ဇာ ကိုယ်စိတ်နှစ်ဖြာ ပူပန်လွတ်ကင်းချမ်းသာခြင်းဖြင့်၎င်း၊ အနုရက္ခန္တု အစဉ်ထာဝရ စောင့်ရှောက်တော်မူကြပါစေကုန်သတည်း။ သာဓု သာဓု သာဓု။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Puraṭṭhi me dhataraṭṭho, dakkhiṇena virūḷhako, piṭṭhibhāgasmiṃ virūpakkho, kuvero uttaraṃ disaṃ. ဆန္ဒတော် သေမဟာရာဇာ လောကပါဠ ယန္တာတိနော Tepi amhe anurakkhantu ārogyena sukhena ca. Puraṭṭhi မင်း မြင့်မိုရ်တောင်မှ အရှင်မြတ်နာဌာန၌ vadanto အာဏာဖြန့်မှု အုပ်စိုးစံနေသော dhataraṭṭho ဓတရထ မည်ရကျော်ဟိ နတ်မင်းကြီးသည်၎င်း၊ dakkhiṇena မြင့်မိုရ်တောင်မှ တောင်မျက်နှာဌာန၌ vadanto အာဏာဖြန့်မှု အုပ်စိုးစံနေသော virūḷhako ဝိရူဋက မည်ရကျော်ဟိ နတ်မင်းကြီးသည်၎င်း၊ pacchimena မြင့်မိုရ်တောင်မှ အနောက်မျက်နှာဌာန၌ vadanto အာဏာဖြန့်မှု အုပ်စိုးစံနေသော virūpakkho ဝိရူပက္ခ မည်ရကျော်ဟိ နတ်မင်းကြီးသည်၎င်း၊ uttaraṃ disaṃ မြင့်မိုရ်တောင်မှ မြောက်မျက်နှာဌာန၌ vadanto အာဏာဖြန့်မှု အုပ်စိုးစံနေသော kuvero ကုဝေရ မည်ရကျော်ဟိ နတ်မင်းကြီးသည်၎င်း၊ cattāro လေးယောက်ကုန်သော သေမဟာရာဇာ ထိုစတုမာရနတ်မင်းကြီးတို့သည် လောကပါဠ အမြဲထာဝရလောကကို စောင့်ရှောက်ကြကုန်၏။ ဝါလူတို့ကို စောင့်ရှောက်ကြကုန်၏။ ယန္တာတိနော အမြဲဝန်ခ များမြတ်သော အခြွေအရံရှိကြကုန်၏။ Tepi မဟာရာဇာ ထိုစတုမာရနတ်မင်းကြီးတို့သည်လည်း amhe ငါတို့ကို ārogyena အနာရောဂါကင်းရှင်းကျန်းမာခြင်းဖြင့်၎င်း၊ dukkhena ca ကိုယ်စိတ်နှစ်ဖြာ ပူပန်လွတ်ကင်းချမ်းသာခြင်းဖြင့်၎င်း၊ anurakkhantu အစဉ်ထာဝရ စောင့်ရှောက်တော်မူကြပါစေကုန်သတည်း။ သာဓု သာဓု သာဓု။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Puratthiṃ me dhataraṭṭho dakkhiṇena virūḷhako, pacchimena virūpakkho kuvero uttaraṃ disaṃ. ဆန္ဒတော် သေမဟာရာဇာ လောကပါဠ ရသေ့တို့၊ tepi amhe anurakkhantu ārogyena sukhena ca. Puratthiṃ မင်း မြင့်မိုရ်တောင်မှ အရှင်မြတ်နာဌာန၌ vadanto အာဏာဖြန့်မှု အုပ်စိုးစံနေသော ဒန္တရထော တတ္တရတ္ထ မီရကျော်ဟိ နတ်မင်းကြီးသည်၎င်း၊ ဒက္ခိဏေန မျက်မှောက်တောင်မှ တောင်မျက်နှာဌာန၌ ဝတ္တန္တော အာဏာဖြန့်မိုး အုပ်စိုးစံနေသော ဝိရူရက္ခော ဝိရူရက္ခ မီရကျော်ဟိ နတ်မင်းကြီးသည်၎င်း၊ ပစ္စ္ဈိမေန မျက်မှောက်တောင်မှ အနောက်မျက်နှာဌာန၌ ဝတ္တန္တော အာဏာဖြန့်မိုး အုပ်စိုးစံနေသော ဝိရူပက္ခော ဝိရူပက္ခ မီရကျော်ဟိ နတ်မင်းကြီးသည်၎င်း၊ ဥတ္တရံ ဒိဋ္ဌံ မျက်မှောက်တောင်မှ မြောက်မျက်နှာဌာန၌ ဝတ္တန္တော အာဏာဖြန့်မိုး အုပ်စိုးစံနေသော ကုဝေရော ကုဝေရ မီရကျော်ဟိ နတ်မင်းကြီးသည်၎င်း၊ စတ္တာရော လေးယောက်ကုန်သော တေ မဟာရာဇာ ထိုစတုမဟာရဇ် နတ်မင်းကြီးတို့သည် လောကပါဠာ အမြဲထာဝရ လောကကို စောင့်ရှောက်ကြကုန်၏။ ဝါ လူတို့ကို စောင့်ရှောက်ကြကုန်၏။ ယန္တာ တိနော အမြဲဝန်ခ များမြတ်သော အခြွေအရံရှိကြကုန်၏။ တေပိ မဟာရာဇာ ထိုစတုမဟာရဇ် နတ်မင်းကြီးတို့သည်လည်း အမှံ ငါတို့ကို အာရောဂေန အနာရောဂါကင်းရှင်းကျန်းမာခြင်းဖြင့်၎င်း၊ ဒုက္ခေန ဇာ ကိုယ်စိတ်နှစ်ဖြာ ပူပန်လွတ်ကင်းချမ်းသာခြင်းဖြင့်၎င်း၊ အနုရက္ခန္တု အစဉ်ထာဝရ စောင့်ရှောက်တော်မူကြပါစေကုန်သတည်း။ သာဓု သာဓု သာဓု။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Puratthimena dhataraṭṭho dakkhiṇena virūḷhako, pacchimena virūpakkho kuvero uttaraṃ disaṃ. Cattāro te mahārājā lokapālā yasassino no. Tepi amhenurakkhantu ārogyena sukhena ca. Puratthimena မျက်မှောက်တောင်မှ အရှေ့မျက်နှာဌာန၌ vasanto အာဏာဖြန့်မိုးအုပ်စိုးစံနေသော dhataraṭṭho ဒသရထ မီရကျော်ဟိ နတ်မင်းကြီးသည်၎င်း၊ dakkhiṇena မျက်မှောက်တောင်မှ တောင်မျက်နှာဌာန၌ vasanto အာဏာဖြန့်မိုးအုပ်စိုးစံနေသော virūḷhako ဝိရူရက မီရကျော်ဟိ နတ်မင်းကြီးသည်၎င်း၊ pacchimena မျက်မှောက်တောင်မှ အနောက်မျက်နှာဌာန၌ vasanto အာဏာဖြန့်မိုးအုပ်စိုးစံနေသော virūpakkho ဝိရူပက္ခ မီရကျော်ဟိ နတ်မင်းကြီးသည်၎င်း၊ uttaraṃ disaṃ မျက်မှောက်တောင်မှ မြောက်မျက်နှာဌာန၌ vasanto အာဏာဖြန့်မိုးအုပ်စိုးစံနေသော kuvero ကုဝေရ မီရကျော်ဟိ နတ်မင်းကြီးသည်၎င်း၊ cattāro လေးယောက်ကုန်သော te mahārājā ထိုစတုမဟာရဇ် နတ်မင်းကြီးတို့သည် lokapālā အမြဲထာဝရ လောကကို စောင့်ရှောက်ကြကုန်၏။ ဝါ လူတို့ကို စောင့်ရှောက်ကြကုန်၏။ Yasassino အမြဲဝန်ခ များမြတ်သော အခြွေအရံရှိကြကုန်၏။ Tepi mahārājā ထိုစတုမဟာရဇ် နတ်မင်းကြီးတို့သည်လည်း amhe ငါတို့ကို ārogyena အနာရောဂါကင်းရှင်းကျန်းမာခြင်းဖြင့်၎င်း၊ dukkhena ca ကိုယ်စိတ်နှစ်ဖြာ ပူပန်လွတ်ကင်းချမ်းသာခြင်းဖြင့်၎င်း၊ anurakkhantu အစဉ်ထာဝရ စောင့်ရှောက်တော်မူကြပါစေကုန်သတည်း။